गोटे गाँव त्रिनाथ राव नामक गोटे जमीदार रोला। से बहुत भल मनिषटीए थिला, किंतु विवाहर 14 वर्ष परे मध्य तार कौनसी संतान नथिला। से एई चिंतारे ही बुड़ी रहुथिला। तेबे ता सांग श्याम सुंदर देखा करने को आसिला। कौन रे मन दुख करिकी बसिछु? तू तो मोर कष्ट जानिछु। जमीनदार पुणी पैसा अच्छी, तोर कौन असुविधा? पैसा थाई की भी कौन लाभ, संतान नहीं। आगरे जाए कि भी हबो कि नहीं जणा नहीं भाई। आम गाँ पाखरे पहाड़ रे गोटे प्राचीन भैरवर मूर्ति अच्छी, ताहा विषय रे किए भी जानु नाहंती। तमे जदि 9टा पूर्णिमा रे से स्वामी को पाखरे जाओ हेले तमरो इच्छा पूर्ण हब। मु तुमको केते थरे कहिछि, तमे तो सुनु न। ठीक अछि, मु सेटा करिकी देखिबी। कोठी कौन अच्छी सेटा ही तो जणा नहीं भाई। सेई दिन ठारू से सबु पूर्णिमा रे गाँर पहाड़ उपरे थिबा सेई प्राचीन मंडपरे भैरव स्वामींकर पूजार्चना से करुथिला। एही प्रकार से दिन नवमी पूर्णिमा दिन मंदिर को सफा सफी करी पूजार्चना करी से फेरुथिला। देखि से आश्चर्यर सहित मुह को खोला करी अनैथिले। तू कौन भैरव को सफा करिकी सजेइछु रे? हाँ स्वामी, मु करिछि। बढ़िया बढ़िया काम करिछु। मु हिमालय रे रहिथिबा गोटे अघोरी बाबा। ए पूर्णिमा दिन रे जोटा प्रति 9 वर्ष रे थर को आसे, ए महिमानवर मूर्ति पाई मु अभिषेक करबा को आसे। यहाँ आगरे भैरव स्वामीर मूर्ति एते सफा थिलानी। मु तमर भक्ति देखिकी खुशी हेली। कुह तुमको कौन दरकार? स्वामी, मते संतान प्राप्तिर आशीर्वाद दियंतु। ए कौन तुमको संतान प्राप्ति पाई बर दरकार? तमे तो आहुरी किछि बड़ कहि पार। तम प्राणठू भी बड़ तमे किछि कहि पार। संतान प्राप्ति तो गोटे छोटिया जिंस। स्वामी, मोर 40 वर्ष हो गलानी। मोर निज संतान पाई मु निज प्राण भी दे पारिबी स्वामी। हो ठीक अछि हेले अगम्य आशावाहिनी दर्पिणी ओम ओम फट सगम्य ज्वालावाहिनी दर्पिणी काम भम फट। एतिकी कहिबा मात्रे अघोरीर हातरे गोटे छोटिया डब्बा प्रकट हैला। ए नियो इच्छा पूर्ति दर्पण निय। एथिरे जे लोक निज प्रतिबिंब को देखिकी जहा भी चाहिब सेटा ताकू मिली जीव। जहा कहबी मिली जीव? मु जहा इच्छा चाहि पारे कौन? हाँ, जोटा चाहिब सेटा मिलिब। हेले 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 कौन स्वामी सेटा कहंतु? हेले तम इच्छा पूर्ण हेबार 9 वर्ष परे तुमको गोटे उपाय करिबाकू पड़िबो। अघोरी कहिबा आरंभ कला। एतिकिरे अघोरी चंद्रमांकर से परिवर्तन को लक्ष्य कला। पूर्णिमा सरी आसुछि, मोते एठी आउ रहिबा कथा नुहे। मोते निज जागा रे फेरी जिबा कथा। मु आउ थरे ए भैरव स्वामी मंदिर रे 9 वर्ष परे गोटे विशेष पूर्णिमा दिन रे आसीबी। आउ आसिकी तुमको से उपाय कहिबी। एतिकी कही अघोरी निज पंख को फड़फड़ कला आउ से स्थान उड़ीगला। निज इच्छा पूरण हेबा खुशी रे अघोरी कौन कहबा को चाहूथिला एई कथा को भूली जाए इच्छा दर्पण को खुशी खुशी घर को नहीं गला। आउ सेथिरे अनै संतान पूर्तिर मन कामना कला। किछि समय परे इच्छा दर्पण कृपारु कन्या संतानर प्राप्ति हेला। कन्याटीर नाम को नीलांबरी दे बहुत स्नेह श्रद्धारे ताकू लालन पालन कले। पिता हेबा खुशी रे से भैरव स्वामींकर पूजार्चना करिबा मध्य छाड़ीदेला। देखु देखु 9 वर्ष बीतीगला।
9 ବର୍ଷରେ ଥରେ ଆସିଥିବା ବିଶେଷ ପୂର୍ଣ୍ଣିମାର ଦିନ ଆସିଗଲା। ଯେବେ ଅନ୍ଧାର ହେଲା ଓ ପୂର୍ଣ୍ଣିମା ଚାନ୍ଦ ଆସିଲା, ତେବେ ଅଘୋରୀ ପବନରେ ଉଡ଼ି ଉଡ଼ି ଆସିଲେ ଆଉ ଭୈରବ ମଣ୍ଡପକୁ ଦେଖିଲେ। ତେବେ ମନ୍ଦିରର ଆସର ଧୂଳି ଆଉ ଶୁଖିଲା ଫୁଲରେ ପରିପୂର୍ଣ୍ଣ ଥିଲା। ତେବେ ଏହି ସବୁ ଜିନିଷ ଦେଖି ସେ କ୍ରୋଧିତ ହୋଇପଡ଼ିଲେ। ଆରେ ଏହାର ଇଚ୍ଛା ପୂର୍ଣ୍ଣ ହେବାର ପରେ ଏ ତ ଈଶ୍ୱରଙ୍କୁ ଭୁଲି ଯାଇଛି। ହେଲେ ମୁଁ ଆକୁ କହିଥିଲି, ହେଲେ ମୋତେ ତା ଘରେ ଯାଇକି ଇଚ୍ଛା ପୂର୍ଣ୍ଣ ଦର୍ପଣ ବିଷୟରେ କହିବାକୁ ପଡ଼ିବ। ହେଲେ ତା ପୂର୍ବରେ ମୋତେ ଭୈରବ ସ୍ୱାମୀଙ୍କର ଅଭିଷେକ କରିବାକୁ ପଡ଼ିବ। ଯେମିତି ହିଁ ସିଏ ତା ମୁହଁରୁ ପବନକୁ ଫୁଙ୍କିଲା, ତେବେ ମଣ୍ଡପର ସବୁ ଧୂଳି ସେଠି ଉଡ଼ିଗଲା ଆଉ ଦଣ୍ଡକୁ ବୁଲେଇଲା ପରେ ମଣ୍ଡପ ସୁସଜ୍ଜିତ ଫୁଲରେ ପରିପୂର୍ଣ୍ଣ ହୋଇଗଲା। ବିଭୂତିରେ ଅଭିଷେକ ପୂରଣ କରି ସିଧା ଜମିଦାର ତ୍ରିନାଥର ଘରକୁ ଗଲେ। ତେବେ ସେଇ ଜାଗାରେ ନୀଳାମ୍ବରୀକୁ ଖେଳିବାର ଦେଖିଲେ। ତେବେ ସେ ଚିନ୍ତା କଲେ ତ୍ରିନାଥ ଘରେ କନ୍ୟା ସନ୍ତାନର ପ୍ରାପ୍ତି ହୋଇଛି। ସେ ଝିଅଟିର ପାଖକୁ ଗଲେ। ଛୁଆ, ଯାଇକି ନିଜ ବାପାଙ୍କୁ କୁହ ଅଘୋରୀ ବାବା ଆସିଛନ୍ତି। ନୀଳାମ୍ବରୀ କହିଲା, ଠିକ୍ ଅଛି ସ୍ୱାମୀ। ସେ ଦୌଡ଼ିକି ଗଲା ଆଉ ତା ବାପାଙ୍କୁ ଡାକିଲା। ବାପା, କିଏ ଅଘୋରୀ ସ୍ୱାମୀ ଆସିଛନ୍ତି, ସେ ଆପଣଙ୍କୁ ଡାକୁଛନ୍ତି। କଣ ସେ ଲଙ୍ଗଡ଼ା ସ୍ୱାମୀ? ତାକୁ କୁହ ଅପେକ୍ଷା କରିବା ପାଇଁ। ଅପମାନଜନକ ଶବ୍ଦକୁ ଶୁଣି ଅଘୋରୀ ସ୍ୱାମୀ ଅତି ରାଗିଯାଏ। ମୂର୍ଖ, ମୁଁ ତ ତୋର ପ୍ରାଣ ବଞ୍ଚେଇବା ପାଇଁ ଆସିଥିଲି, ହେଲେ ତୁ ମୋତେ ଲଙ୍ଗଡ଼ା ସ୍ୱାମୀ କହିକି ମୋର ଅପମାନ କଲୁ। ତୋତେ ଏହାର ଶିକ୍ଷା ନିଶ୍ଚିତ ରୂପରେ ମିଳିବ। ଏତିକି କହି ସେ ଉଡ଼ି ଉଡ଼ି ଚାଲିଗଲେ। ସମୟ ବିତୁଥିଲା। ନୀଳାମ୍ବରୀ ବଡ଼ ହୋଇଗଲା। ବାପାଙ୍କର ଅତି ସ୍ନେହ ଶ୍ରଦ୍ଧା ଯୋଗୁଁ ସେ ମୂର୍ଖ ଆଉ ଅହଙ୍କାରୀ ନାଁରେ ପ୍ରଚଳିତ ହୋଇଗଲା। ଅନ୍ୟକୁ ସହି ପାରୁନଥିଲା। ସିଏ ତା ବଗିଚାରେ କାମ କରୁଥିବା ବସୁନ୍ଧରାକୁ ଦେଖିଲେ ବହୁତ ଚିଡ଼ୁଥିଲା, କାହିଁକି ନା ବସୁନ୍ଧରା ବହୁତ ସୁନ୍ଦରୀ ଥିଲା। ଏଇ ଚାକରାଣୀ ପାଖରେ ନା ସୁନା ଅଛି, ଫଟା କପଡ଼ା ପିନ୍ଧୁଛି, କିନ୍ତୁ ତାପରେ ବି ସେ ମୋଠୁ ବହୁତ ସୁନ୍ଦର ଦେଖାଯାଏ। ଯଦି ମୁଁ ଆକୁ କାମରୁ ବାହାର କରିଦିଏ ତେବେ ମା ମାନିବେନି। ଛେ। ଗୋଟିଏ ରାତିରେ ସ୍ୱପ୍ନରେ ତ୍ରିନାଥ ରାଓ ଭୈରବ ସ୍ୱାମୀଙ୍କ ମଣ୍ଡପ ଧୂଳିରେ ଭର୍ତ୍ତି ଆଉ ସାପରେ ଝୁଲୁଥିବାର ଦେଖିଲେ। ସେ ସଙ୍ଗେ ସଙ୍ଗେ ଉଠିଗଲା। ଆରେ ମୁଁ କଣ ସ୍ୱପ୍ନ ଦେଖିଲି? ମୋତେ ଲାଗୁଛି କିଛି ଖରାପ ହେବାକୁ ଚାଲୁଛି। କିଏ ଜାଣେ କଣ ହବ ଏବେ। ଦ୍ୱିତୀୟ ଦିନ ସେ ପୋଥି ଖୋଲିକି ଦେଖିଲା। ଆରେ ଆଜି ତ ପୂର୍ଣ୍ଣିମା ଦିନ। ସେ ଅଘୋରୀ ସ୍ୱାମୀ ନିଶ୍ଚିତ ରୂପରେ ମନ୍ଦିରରେ ଆସିବେ। ମୋତେ ଯାଇକି ଏ ସ୍ୱପ୍ନ ବିଷୟରେ କହିବାକୁ ପଡ଼ିବ। ତାଙ୍କୁ ଉପାୟ ବି ପଚାରିବାର ଅଛି। ସନ୍ତାନ ମିଳିବାର ଖୁସିରେ ମୁଁ ତ ତାଙ୍କୁ ଉପାୟ ପଚାରିବାକୁ ଭୁଲି ଯାଇଥିଲି। ଆଉ ସ୍ୱାମୀ ଯେତେବେଳେ ମୋ ଘରେ ଆସିଲେ ମୁଁ ତାଙ୍କୁ ଅପମାନ କଲି। ଓହୋ, ଆଜି ବିଶେଷ ପୂର୍ଣ୍ଣିମା ଦିନ। ଯେମିତି ହେଲେ ବି ସେ ଅଘୋରୀ ସ୍ୱାମୀଙ୍କ ସାଙ୍ଗରେ ଦେଖା କରିକି ଏ ସ୍ୱପ୍ନ ବିଷୟରେ କହିବାକୁ ପଡ଼ିବ। ଏହା ଚିନ୍ତା କରି ମନ୍ଦିରର ପାଖକୁ ଯାଇ ଅଘୋରୀ ସ୍ୱାମୀଙ୍କ ଅପେକ୍ଷା କରୁଥିଲା। ଅନ୍ଧକାର ହେବା ପରେ ଅଘୋରୀ ସ୍ୱାମୀ ଉଡ଼ି ଉଡ଼ି ଆସିଲେ ଆଉ ନିଜ ମନ୍ତ୍ର ଶକ୍ତିରେ ଗୋଟିଏ ମୁହୂର୍ତ୍ତରେ ମଣ୍ଡପକୁ ସଫା କରିଦେଲେ ଆଉ ପୁଷ୍ପରେ ତାକୁ ସୁସଜ୍ଜିତ କଲେ। ଭସ୍ମରୁ ଅଭିଷେକ କରି ଫେରିବା ସମୟରେ ତ୍ରିନାଥ ରାଓ ସ୍ୱାମୀଙ୍କ ଗୋଡ଼ ତଳେ ପଡ଼ିଗଲା। ସ୍ୱାମୀ, ମୋତେ ରକ୍ଷା କରନ୍ତୁ। ଏହିଭଳି ସେ ନିଜ ସ୍ୱପ୍ନ ବିଷୟରେ କହିଲା। ତୋର ଇଚ୍ଛା ପୂର୍ଣ୍ଣ ହେବା ପରେ ତୁ ତ ଆକାଶରେ ଉଡ଼ିବାକୁ ଲାଗିଲୁ। ଏବେ ଏଇଠି ପ୍ରାଣ ଭୟରେ ଆସିଲୁ। ଏବେ କଣ ଡର ଲାଗୁଛି? ହେଲେ ଭକ୍ତି ସାଙ୍ଗରେ ଆସିନ। ଭକ୍ତିରେ ଆସିଲେ ହେଲେ ସ୍ୱାମୀଙ୍କ ମଣ୍ଡପ ପରିଷ୍କାର କରିଥାନ୍ତ, ପୂଜା କରିଥାନ୍ତ। ହଁ ସ୍ୱାମୀ, ମୁଁ ଡରିକି ଆସିଛି। ମୋତେ କୃପା କରିକି କୁହନ୍ତୁ, ମୁଁ ସେ ସ୍ୱପ୍ନ କାହିଁକି ଦେଖିଛି? ସ୍ୱାମୀ, ମୁଁ କଣ ମରିବାକୁ ଯାଉଛି? ହଁ, ମରିଯିବ। 9 ବର୍ଷ ଆଗରେ ଏଇଟା କହିବା ପାଇଁ ମୁଁ ତ ଘରେ ଯାଇଥିଲି, ହେଲେ ତୁ ମୋତେ ଲଙ୍ଗଡ଼ା ସ୍ୱାମୀ କହିକି ମୋତେ ଅପମାନ କଲୁ ଆଉ ମୋତେ ଭଗେଇଦେଲୁ। ମୋତେ କ୍ଷମା କରିଦିଅନ୍ତୁ ସ୍ୱାମୀ, ମୋତେ ବଞ୍ଚେଇ ନିଅନ୍ତୁ। ଏବେ ଜିନିଷ ମୋ ପାଖରେ ଆଉ ନାହିଁ, ମୁଁ ଆଉ କିଛି କରିପାରିବିନି। ଇଚ୍ଛା ପୂର୍ଣ୍ଣ କରୁଥିବା ଦର୍ପଣ ନିଜ ପ୍ରତିବିମ୍ବକୁ ଦେଖିଥିବା ଲୋକକୁ ବଳି ନେଇଯାଏ। ଇଚ୍ଛା ପୂର୍ଣ୍ଣ ହେବାର 19 ବର୍ଷ ପରେ ସେ ଲୋକକୁ ବିଚିତ୍ର ରୋଗ ହେଇକି ତାହାର ରକ୍ତ ହଳଦିଆ ହେଇଯାଏ ଆଉ ସିଏ ରକ୍ତ ବାନ୍ତି କରିକି ମରିଯାଏ।
अरे एबे मु कौन करिबी याठू बंचिबार किछि उपाय नाही कोन स्वामी अछि हेले इच्छा पूर्ण हेबार 13 वर्ष भितरे सेटा करबाकू पड़े 13 वर्ष पूर्ण हेबार परे किए किछि भी करि पारिबनी तमे निश्चित रूप रे मरिब हेले तमे जदि इच्छा दर्पण विषय रे काहाकू भी किछि कहिल हेले जे सुनुथिब आ जे कहिथिब से संगे संगे मरि जिव सावधान रे रुह एतिके कही अघोरी पवन रे उड़ी उड़ी कुआडे उभा नहीं गला घर को फेरी त्रिनाथ राव इच्छा दर्पणी विषय रे अघोरी स्वामी विषय रे विस्तार पूर्वक गोटे तालपत्र रे लिखि सेई तालपत्र को गोटे डब्बा भितरे रखी घरर पछ कुअरे से भितरे पकई देला। अघोरी स्वामी कहवा अनुसार ठीक वर्षे परे त्रिनाथ रावर विचित्र रोगरे मृत्यु होईगला। दिन बीती जाउथिला नीलांबरीर विवाह बयस आसीगला। नीलांबरी निज भेणई रंगनाथ को बहुत भल पाउथिला। से निज भेणई सामने रे विवाह प्रस्ताव रखिला। नीलांबरी मते तमे भल लागुछ हेले मु अन्य काकू भल पाए मु तुमको बाहा हे पारिबिनी मते क्षमा कर। सेई कथा जोगु नीलांबरीर मन भांगीगला। भेणई रंगनाथ छड़ा ता जीवनर मूल्य नाही बोली भाबी नीलांबरी घर पछरे थिबा कुअरे डेई पड़िला। किंतु कुअरे से डब्बा को देखी से निज साड़ी सेथिरे बांधिला आउ कानी को बांधिला परे ही आउ बहुत कष्टरे साड़ी कानी रे बाहर को काढ़ी समस्तंक नजर लुचि घर भीतर को जाई से ताल पत्र को पढ़िबा आरंभ कला। कौन ये छोट डब्बा मो इच्छा पूरण करिवो किंतु कौन मोर 18 वर्ष परे ये मो बळी नहीं जीवो मते मारी दबो न मरी कि मो इच्छा केमिति पूरण करि परिबी। एमिति चिंता करुथिबा नीलांबरीर विचार हैला। आउ ठीक ता परदिन सकाळे चाकराणी वसुंधरी को डाकी वसुंधरा एई छोटिया डब्बारे मायाबी दर्पण अछि से दर्पण रे देखि निजर मन पसंद लोक को विवाह होबा पई मनोकामना कर किंतु मालिकाणी आपण ही मागी परिबे से जदि मो निज पई मागिबे ताले मो मनोकामना एते जल्दी पूर्ण होबनी आउ जदि अन्य केही मागिला तेबे शीघ्र से मनोकामना पूर्ण होबो। ओ एमिति कथा ताले ठीक अछि। नीलांबरी इच्छा दर्पण को आनी वसुंधरा को देई देला। आउ वसुंधरा इच्छा दर्पणी खोली निज प्रतिबिंब को देखी इच्छा मागिला। एई नियंतु कुहुको आईना आम मालिकाणी जाहाको चाहुचंती तांको बाहाघर सेई लोक सहित हो आउ मते जे भल पाउची सिए ही मते विवाह करू। एतिकी मनोकामना कला परे इच्छा दर्पणीरू गोटे रश्मि आसी वसुंधरार आखि डोलारे पड़िला। वसुंधरार आखि हलदिया होईगला किंतु दुई जण सेठी ध्यान देलेनी। नीलांबरी मने मने बहुत खुशी होउथिला। ता परदिन नीलांबरीर भेणई रंगनाथर मां को पैरालिसिस अटैक आसीगला। वैद कहिले से अधिक दिन जाए बंचिबे नाही। से निज अंतिम इच्छा प्रकट कला जे तार भाउजर झियो सहित तार विवाह करा जाऊ। बापा माँ कहिले मु नीलांबरी को बाहा हे पारिबिनी मु अन्य काहाकू भल पाए। दया करिकी ताहार इच्छा को मना करिबुनु ताहार आत्मा को शांति मिलिबनी। निज माँ पाई नीलांबरी को बाहा करि दियो मु तुमको राण दउछि तम माँ चली जिबा परे मु तमर इच्छा रे तमर बाहा करे देबी। आम जमीदार वंश रे दीटा बाहा करिबा स्वाभाविक मार शेष इच्छा को मना करिबुनु बापा। असहाय होई से नीलांबरी सहित विवाह करनेला। इच्छा दर्पणी ता मनोकामना पूर्ण करदेला। सेथिपाई नीलांबरी बहुत खुशी थिला। मना करुथिबा जीजा रंगनाथ सहित ही विवाह कला। एहा चिंता करी नीलांबरीर अहंकार आहुरी बढ़ीगला। विवाहर 2 दिन परे ही रंगनाथଙ୍କ मांकर परलोक होईगला। बापा निज प्रतिज्ञा अनुसार रंगनाथर मार 12 दिन गला परे चाकराणी वसुंधरा सहित रंगनाथर विवाह करैले। एहा देखि समस्ते आश्चर्यचकित होईगले। केउठी जमीदार
କୋଉ ଚାକରାଣୀ ସହିତ ବିବାହ କଲା। ଏହା ଦେଖି ସବୁ ଆଶ୍ଚର୍ଯ୍ୟଚକିତ ହୋଇଗଲେ। ନୀଳାମ୍ବରୀର ତ ଯେମିତି ହୋସ୍ ଉଡ଼ିଗଲା। ଛି ଛି, ଗୋଟିଏ ଚାକରାଣୀ ମୋ ସଉତୁଣୀ? କାଲି ଯାଏ ଯୋଉ ଚାକରାଣୀ ମୋ ପାଦକୁ ଚିପୁଥିଲା ସିଏ ଏବେ ମୋ ସହିତ, ସେଇଟା ବି ମୋ ପାଖରେ ବସି ଏଠି ଭୋଜନ କରିବ ମୋ ସହ। ଇଏ କଣ କରିଦେଲ ତମେ ଜିଜା? କିନ୍ତୁ ଇଚ୍ଛା ଦର୍ପଣରେ ମାଗିଥିବା ସେଇ ଚାକରାଣୀ କେବଳ 18 ବର୍ଷ ହିଁ ବଞ୍ଚି ପାରିବ, ହେଲେ ତାପରେ ମୋ ସ୍ୱାମୀ କେବଳ ମୋ ସ୍ୱାମୀ ହେଇ ରହିବ। କିନ୍ତୁ ଏହି 18 ବର୍ଷରେ ସେଇ ଚାକରାଣୀକୁ ମୋ ସ୍ୱାମୀ ସହ ଦେଖିବାକୁ ଚାହୁଁନି। ଆଉ ତାଙ୍କ ପ୍ରେମ କଥାଟା ଯଦି ମୋ କାନରେ ନ ପଡ଼ିବ ଆହୁରି ଭଲ। ବିଚାରୀ ନୀଳାମ୍ବରୀକୁ ଏକଥା ଜଣା ନଥିଲା ଯେ ପୂଜା ଘରେ ଭଗବାନଙ୍କ ପାଖରେ ଇଚ୍ଛା ଦର୍ପଣୀ ରଖାଯାଇଥିଲା। ସେଇ ରାତିରେ ନୀଳାମ୍ବରୀ ସିଢ଼ିରୁ ଗଳି ପଡ଼ି ମୁଣ୍ଡ ଫାଟିଗଲା। ମୁଣ୍ଡରେ ତାର ବହୁତ ଜୋରରେ ଆଘାତ ବାଜିଲା। ସେ ସେଇଠି ଅଚେତ ହୋଇ ପଡ଼ିଲା। ବହୁତ ବର୍ଷ ଯାଏଁ ସେ ଅଚେତ ହୋଇ ପଡ଼ି ରହିଲା। ସେ ବହୁତ ବର୍ଷ ଯାଏଁ ଅଚେତ ହୋଇ ପଲଙ୍କ ଯାଏଁ ହିଁ ସେ ସୀମିତ ହୋଇଗଲା। ଗୋଟିଏ ଦିନ ତ୍ରିନାଥ ରାଓର ସାଙ୍ଗ ଶ୍ୟାମ ସୁନ୍ଦର ଆସି, ମୋର ସାଙ୍ଗର ଗୋଟିଏ ଝିଅର ଏତେ ବଡ଼ ଦୁଃଖ, ତାହାର କିଏ ବି ସନ୍ତାନ ଥିଲେନି। ହେଲେ ସେଥିପାଇଁ ମୁଁ ପାହାଡ଼ ଉପରେ ଥିବା ଭୈରବ ସ୍ୱାମୀଙ୍କ ମନ୍ଦିରର ଉପାୟ କହିଥିଲି। ସେଟା କରିବା ପରେ ନୀଳାମ୍ବରୀ ହୁଏ। ଆପଣମାନେ ବି ସେ ପାହାଡ଼ ଉପର ସ୍ୱାମୀଙ୍କୁ ପୂଜା କରନ୍ତୁ, ନୀଳାମ୍ବରୀ ଭଲ ହେଇଯିବ। ଶ୍ୟାମ ସୁନ୍ଦର କହିବା ଅନୁସାରେ ନୀଳାମ୍ବରୀର ସ୍ୱାସ୍ଥ୍ୟ ପାଇଁ ବସୁନ୍ଧରା ସବୁ ପୂର୍ଣ୍ଣିମାରେ ସେଇ ପାହାଡ଼ରେ ଭୈରବ ସ୍ୱାମୀଙ୍କ ପୂଜାର୍ଚ୍ଚନା କରିବା ଆରମ୍ଭ କଲା। କିଛି ସମୟ ପରେ ଗୋଟିଏ ଦିନ, ବିଶେଷ ପୂର୍ଣ୍ଣିମା ଦିନ, ପୂଜା କରିକି ଫେରିଲା ବେଳେ ବସୁନ୍ଧରା ପବନରେ ଉଡ଼ି ଆସୁଥିବା ଅଘୋରୀକୁ ଆଶ୍ଚର୍ଯ୍ୟ ହୋଇ ଦେଖିଲା। ଅଘୋରୀ ତା ଆଖିକୁ ଦେଖି, ମା, ତମେ କଣ ଇଚ୍ଛା ଦର୍ପଣରୁ କିଛି ଇଚ୍ଛା କହିଥିଲ? ତମର ଆଖି ହଳଦିଆ ହେଇଯାଇଛି। ଇଚ୍ଛା ଦର୍ପଣ? ସେଇଟା କଣ ସ୍ୱାମୀ? ଛୋଟ କାଠର ଗୋଟେ ବାକ୍ସ, ତା ଭିତରେ ହଳଦିଆ ଦର୍ପଣ ଅଛି। ଏତିକି କହିବା ମାତ୍ରେ ବସୁନ୍ଧରା ସବୁ ମନେ ପକେଇଲା। ଆଉ ଯାହା କିଛି ହେଲା ବିସ୍ତାରରେ ସବୁ କହିଲା। ତମେ ଭାଗ୍ୟଶାଳୀ। ଇଚ୍ଛା ଦର୍ପଣକୁ ଇଚ୍ଛା କହିକି ଏବେ 13 ବର୍ଷ ପୂର୍ଣ୍ଣ ହେଇନି, ସେଥିପାଇଁ ତମେ ବଞ୍ଚିଛ। ନହେଲେ ତମକୁ ସେ ଇଚ୍ଛା ଦର୍ପଣ 13 ବର୍ଷ ପରେ ତମର ବଳି ନେଇଥାନ୍ତା। ଆରେ ବାପାରେ, ବଳି? ମତେ କଣ କରିବାକୁ ହବ ସ୍ୱାମୀ? ଯାଅ, ସେ ବାକ୍ସରେ ଥିବା ହଳଦିଆ କାଚକୁ ଭାଙ୍ଗି ଦିଅ। ସେ ଦର୍ପଣରୁ ଇଚ୍ଛା କହିଥିବା ଲୋକ ଯାଇକି ନିଜ ଇଚ୍ଛାରେ ସେ ଦର୍ପଣକୁ ଭାଙ୍ଗି ଦିଏ। ସେ ତାକୁ କିଛି କରିପାରିବନି। ଯାଅ ମା, ଯାଅ, ମୁଁ ଯାହା କହୁଛି ତମେ ସେଟା କର। ଶୀଘ୍ର ଶୀଘ୍ର ଯାଇ ମନ୍ଦିରରୁ ସେ ଦର୍ପଣୀକୁ ନେଇ ସେ ସେଠି ଭାଙ୍ଗିଦେଲା। କିଛି ସମୟ ପରେ ନୀଳାମ୍ବରୀର ଇଚ୍ଛା ଅନୁସାରେ ସମ୍ପୂର୍ଣ୍ଣ 18 ବର୍ଷ ବିତି ଯାଇଥିଲା। ଆଉ ଅଜାଣତାର ସହିତ ସେ 18 ବର୍ଷ ଯାଏଁ କିଛି ଦେଖିବା କି ଶୁଣିବାକୁ ବି ଚାହୁଁନଥିଲା। ନିଜ ଇଚ୍ଛା ଅନୁସାରେ ଠିକ୍ 18 ବର୍ଷ ପରେ ନୀଳାମ୍ବରୀର ହୋସ୍ ଫେରିଲା। ଉଠିବା ପରେ 18 ବର୍ଷ ତ ବିତିଗଲାଣି, ତା ମାନେ ସେ ଚାକରାଣୀ ଏନା ମରି ଯାଇଥିବ। ଏହା ଚିନ୍ତା କରି ସେ ଖୁସିରେ ଉଠିକି ବାହାରକୁ ଦେଖିଲା। ତେବେ ବସୁନ୍ଧରାକୁ ନିଜ ଛୁଆ ପିଲାଙ୍କ ସହିତ ବହୁତ ଖୁସିରେ ଦେଖି, ଇଏ କଣ? ଇଏ ମରିନି? ବସୁନ୍ଧରା ନୀଳାମ୍ବରୀକୁ ଯାହା ସବୁ ଘଟିଥିଲା ସବୁ କହିଲା। ନୀଳାମ୍ବରୀକୁ 18 ବର୍ଷ ପୂର୍ବରୁ ମାଗିଥିବା ଇଚ୍ଛା ବିଷୟରେ ମନେ ପଡ଼ିଲା। ସେଇ ଇଚ୍ଛା ଦର୍ପଣୀକୁ ପୂଜା ମନ୍ଦିରରେ କିଏ ରଖିଥିଲା? ମୁଁ ରଖିଥିଲି ଦିଦି। ତମେ ତ ସେଇଦିନ କହିଥିଲ ଯେ ସେଇ ପଟିରେ ଗୋଟେ ଶକ୍ତି ଅଛି ଯେ ସବୁ ମନୋକାମନା ପୂର୍ଣ୍ଣ କରୁଛି। ମୋ ବିବାହ ତାରି ସହିତ ହେଲା ଯିଏ ମତେ ବହୁତ ଭଲ ପାଏ। ଯେହେତୁ ମୋ ମନୋକାମନା ପୂର୍ଣ୍ଣ କରିଥିବା ସେଇ ଡବାଟି ତା ଜାଗା ତ ମନ୍ଦିରରେ, ବାସ୍ ତାହା ଚିନ୍ତା କରିକି ସେ ଦର୍ପଣଟିକୁ ମୁଁ ପୂଜା ମନ୍ଦିରରେ ରଖିଲି। ଇଏ କଣ କଲୁ ତୁ ଚାକରାଣୀ? 18 ବର୍ଷ ବିତିଗଲା, ୟା ମାନେ ମୋ ମୃତ୍ୟୁ ହଉଛି ସୁନିଶ୍ଚିତ। ଏତିକି କହି ସେ ବେହୋସ ହେଇଗଲା। କିଛି ଦିନ ପରେ ବିଚିତ୍ର ରୋଗ କାରଣରୁ ରକ୍ତ ହଳଦିଆ ହୋଇ ଲୁହୁଲୁହାଣ ହୋଇ ସେ ମରିଗଲା।
ନିଜର ଗୋଟିଏ ଭୁଲ ପାଇଁ ସେ ନିଜ ଜୀବନକୁ ହରେଇ ଦେଲା।